AB ເຮ້ຍໃຈຜູ້ຈັດ 15 ປີ ແອນ ອອລະດີ. ງານ 15 ປີ ແອນ ອອລະດີ ທີ່ຜ່ານມາ ທີ່ຈັດງານກັນໃຫຍ່ໂຕ ແຕ່ທີ່ສຸດແລ້ວ ເຫດການບໍ່ເປັນໃຈຢູ່ໃນຊ່ວງທີ່ຄົນໄທສູນເສຍພັນປີຫຼວງ ຈຶ່ງເຮັດໃຫ້ຜູ້ຈັດຂາດທຶນປະມານເກືອບ 7 ລ້ານບາດ ຈຶ່ງເກີດບັນຫາລະຫວ່າງສິນລະປິນກັບຜູ້ຈັດ. ລ່າສຸດ ຕຸກກີ້ເຄຍໃຈລະຫວ່າງຜູ້ຈັດກັບແອນ ອອລະດີ ກັບບອຍ ສິດທິໄຊ ແລະ ບອດໂນດ ແຫ່ງອີສານນະຄອນສິນ ໄດ້ອອກມາໂພສ. ຈັດງານມັນຕ້ອງມີຂາດທຶນ ແລະ ກຳໄລ, ຖ້າຈັດໄດ້ກຳໄລຕະຫຼອດ ກໍຄືຊິບໍ່ອຶດຄົນຈັດ. ແລະ ແອນ ບອຍເອງກໍເອົາຄລິບໃນການຈັດງານມາໄລຟ໌ສົດໃນກຸ່ມປິດອີກຮອບໜຶ່ງ ຄືການຣີຣັນນັ້ນລະພີ່ນ້ອງ, ເປັນການຄືນທຶນໃຫ້ຜູ້ຈັດ ໄດ້ຫຼາຍໄດ້ໜ້ອຍ, ແມ້ຊິບໍ່ໄດ້ກຳໄລກໍຕ້ອງມາຢຽວຢາກັນ. ທີແລກຄິດວ່າມີບັນຫາລະຫວ່າງ AB ບໍ່ແມ່ນ, ເປັນເລື່ອງຂອງ AB ກັບຜູ້ຈັດງານ 15 ປີ ແອນ ອອລະດີ. ໃຜມີຄວາມຄິດເຫັນເປັນຈັ່ງໃດກໍສາມາດຄອມເມັນເຂົ້າມາໄດ້. ຝາກກົດຕິດຕາມ, ກົດໄລ, ກົດແຊ ເພື່ອບໍ່ພາດຄລິບຕໍ່ໄປ. ຄລິບໜ້າມາພົບກັນໃໝ່. ສະຫວັດດີຄັບ.